ປັນຮູບແລ້ວມື້ນີ້ ພຸ້ນນະ ກິນແລ້ວລະກິນຢາເດີ ຊິບໍ່ໄດ້ໄປໂຮງຮຽນອີກແລ້ວນີ້ ເປັນຫວັດ ເປັນໄຂ້ ເປັນໄອ ອາກາດປ່ຽນແປງ ດຽວກໍໜາວ ດຽວກໍຮ້ອນ ດີແມ່ນບໍ່ຝົນຕົກນຳຫັ້ນ. ກັບເຂົ້າລູກ ລູກຂໍມື້ນີ້ ຂໍຄູ່ມື້ຫັ້ນລະ ເບິ່ງ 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 ມັນຊິດີດໃສ່ຝັ່ງຕົງຂ້າມພີ້ເດ້ ເບິ່ງ ອັນຫຍັງນະ ດູດເສັ້ນບໍ່ເຂົ້າປ່າວ່າ ດີດຂ້ອຍພີ້. ເຈັບບໍ່? ເຈັບຄໍ. ຮູ້ລົດຊາດຢູ່ບໍ່? ໄມ່ຮູ້. ເອີ ລືມເອົາລູກອົມມານຳເນາະ ລືມຄິດ ບັດໄອຈະໄດ້ອັນນີ້ເລີຍ. ໄມ່ໄອ. ອົມໃຫ້ຊຸ່ມຄໍໄງ ມັນຈະໄດ້ຫາຍເຈັບຄໍ. ຢ່າວ່າໄດ໋ ມື້ອື່ນໄປໂຮງຮຽນບໍ່ໄດ້. ນຶກວ່າຊິບໍ່ເປົ່າເລີຍ. ສົງໄສຮ້ອນປິດປາກໄວ້ລະ. ຫັ້ນ ລັກເອົາຫຍັງມາໃຫ້ດຽວລະຫັ້ນ? ໝູ. ມັນອັນນີ້ບໍ່? ມັນເປັນມັນ. ເບິ່ງຊົງແລ້ວລູກບໍ່ຊອບ. ນ້ຳມູກໄຫຼດ້ວຍເຫລອ? ກິນເສັດແລ້ວກໍກິນຢາ. ອັນນີ້ເຂົາຂຽນໜັງສືໃຊ່ໄໝ? ເອີ. ກົ້ມໜ້າຂຽນບໍ່ໄດ້ ໄມ່ມີທິດຊູ່ ໄມ່ໄດ້ເອົາທິດຊູ່ໄປ. ເອົາຍັງໄງ? ເງີຍໜ້າແລ້ວກໍຂຽນຢ່າງນີ້ເຫລອ? ປົກກະຕິຈະຂຽນຢ່າງນີ້ໃຊ່ໄໝ? ເອີ. ຕ້ອງຢູ່ຢ່າງນີ້. ແລ້ວໄມ່ໄດ້ເອົາທິດຊູ່ໄປເຫລອ? ປົກກະຕິເອົາໄປ. ຂ້ອຍລືມໄງ. ໂອ້ ທິດຊູ່ຕັ້ງເຍີະຕັ້ງແຍະ. ເອົາມາ ຢາມາກິນ ເພາະວ່າມັນຕ້ອງກິນຕາມເລີຍ ຕ້ອງກິນຢາຕາມຫຼັງອາຫານທັນທີ. ອີ່ມແລ້ວ ຈະກິນຢາແລ້ວ.